မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ ပီႈၼွင်ႉၶႃႈ။ ၼႆႉၶႃႈ ပီႈၼွင်ႉ ၶဝ်ႁဵတ်းၾႆးဝႆႉႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉၶႃႈ ပေႃးၵေႃႉလႂ်ၼႆၵေႃႈ ဝႃႈ ပီႈၼွင်ႉၶႃႈ ၶႂ်ႈမႃးလႄႇမႃးလဵၼ်ႈတူၺ်းၵေႃႈ မႃးတူၺ်းၶႃႈၼေႃႈ။ ၼႆႉၶႃႈၼေႃႈ ႁၢင်ႈလီၼႃႇၶႃႈ ပီႈၼွင်ႉ။ ပဵၼ်ၾႆးလၢႆလၢႆၵူႈၽၢႆႇၽၢႆႇၶႃႈ ပီႈၼွင်ႉ။ မႃးလႄႇမႃးလဵၼ်ႈတူၺ်းၶႃႈ ပီႈၼွင်ႉၶႃႈၼေႃႈ။ ႁၢင်ႈလီၼႃႇၶႃႈ။ မိူၼ်ၸိူင်ႉႁဝ်းၵႂႃႇၼႂ်းထမ်ႈၾႆးလီၶႃႈ ပီႈၼွင်ႉ။ မၼ်းလေႃးလႆႈလုၵ်ႈ လေႃးလႆႈ။ แปลว่าอะไรวะ ၼႆႉၶႃႈ ပီႈၼွင်ႉ။ พ่อถือให้หน่อย พ่อถือให้หน่อย ให้แม่ถือ ให้พ่อถือ ၼႆႉၶႃႈ เนี่ยแม่เห็นเปล่าคนน้อยกว่าเดิม ၼႆႉၶႃႈ ႁၢင်ႈလီၼႃႇၶႃႈ ပီႈၼွင်ႉ။ ဢၼ်ၼႆႉၵေႃႈ ႁၢင်ႈလီၼႃႇၶႃႈ ပီႈၼွင်ႉ ၼႆႉၶႃႈ။ มา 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 ไปทางนี้ลูก พี่เขาถ่ายอยู่ลูก မႂ်ႇသုင်ၶႃႈ ပီႈၼွင်ႉ မႃး ႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ ယိပ်းမၼ်းၼေႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈၼႃႈ။ ႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ မႃးလႄႇၸွမ်းၵၼ်ၶႃႈ ပီႈၼွင်ႉ။ พ่อถ่ายดูได้ไหม ให้แม่ถ่ายให้อยู่ลูก นี่พ่อถ่ายนี่อยู่ แม่ถ่ายรูปให้นะ ၼႆႉၶႃႈ ပီႈၼွင်ႉ။ ဢူဝ်ႈ ႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ မိူၼ်မိူင်းၼိၵ်ႈပၢၼ်ႇ မိူၼ်မိူင်းၽီလီလီၶႃႈ ပီႈၼွင်ႉ။ ယၢမ်ႈလႆႈပႆယၢမ်ႈႁွတ်ႈၵႂႃႇၶႃႈ ၵူၺ်းၵႃႈဝႃႈ မၼ်းမိူၼ်ၶႃႈၵႂႃႇၼေႃႈ။ ၼႆႉၶႃႈ ပီႈၼွင်ႉ။ မႃးလႄႇမႃးလဵၼ်ႈတူၺ်းၶႃႈ ပီႈၼွင်ႉၼေႃႈ။ ၾႆးႁၢင်ႈလီၼႃႇၶႃႈ။ မႂ်ႇသုင်ၶႃႈ ပီႈၼွင်ႉ မႃး ႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈၼႃႈ။ ႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ မႃးလႄႇၸွမ်းၵၼ်ၶႃႈ ပီႈၼွင်ႉ။ พ่อถ่ายดูได้ไหม ให้แม่ถ่ายให้อยู่ลูก นี่พ่อถ่ายนี่อยู่ ဢူဝ်ႈ ႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ မိူၼ်မိူင်းၼိၵ်ႈပၢၼ်ႇ မိူၼ်မိူင်းၽီလီလီၶႃႈ ပီႈၼွင်ႉ။ ယၢမ်ႈလႆႈပႆယၢမ်ႈႁွတ်ႈၵႂႃႇၶႃႈ ၵူၺ်းၵႃႈဝႃႈ မၼ်းမိူၼ်ၶႃႈၵႂႃႇၼေႃႈ။ ၼႆႉၶႃႈ ပီႈၼွင်ႉ။ မႃးလႄႇမႃးလဵၼ်ႈတူၺ်းၶႃႈ ပီႈၼွင်ႉၼေႃႈ။ ၾႆးႁၢင်ႈလီၼႃႇၶႃႈ။ จะกินอะไร มันเย็นตรงนี้ที่แม่ก็มีกินก่อนสิลูกเนี่ย น้ำแม่ถืออยู่น่ะ မႃးၶႃႈ ပီႈၼွင်ႉ မႃးလႄႇလဵၼ်ႈၸွမ်းၵၼ်ၶႃႈ ၼႆႉၶႃႈ ပီႈၼွင်ႉ။ ႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉ မႃး မႃးလႄႇမႃးလဵၼ်ႈၸွမ်းၵၼ်ၶႃႈ ပီႈၼွင်ႉၼေႃႈ။ ပေႃးပီႈၼွင်ႉၶႃႈ ၶႂ်ႈလႄႇလဵၼ်ႈတူၺ်းၼႆ ပဵၼ်မီးတီႈ ရၢတ်ႉပူႇရီႇၶႃႈ ပီႈၼွင်ႉၼေႃႈ။ รอพ่อนะลูก รอพ่อนะ เฮียแสน รอก่อน รอก่อน เข้าไป เข้าไป ၼႆႉၶႃႈ ပီႈၼွင်ႉ တီႈဢွၼ်ပီႈၼွင်ႉၶႃႈ ၶဝ်ႈၵႂႃႇလႄႇတူၺ်းတၢင်းၼၼ်ႉၼႆႉၶႃႈ။ หันหน้ามาหน่อยทุกคน ၼႆႉၶႃႈ ပီႈၼွင်ႉ เดี๋ยวก่อน เขาถ่ายรูปอยู่ เดี๋ยวก่อน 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 ให้ลุงเขาถ่ายรูปก่อน นั่นแหละครับ ไป မႃးၶႃႈ ပီႈၼွင်ႉ မႃး ၼႆႉၶႃႈ ၼႆႉၶႃႈ ပီႈၼွင်ႉ မႃးၼႆႉလုၵ်ႈ မႃးၼႆႉ ယႃႇမၼ်းလူၼ်ႉၼေႃႈ မႃး မႂ်ႇသုင်ၶႃႈ မႂ်ႇသုင်ၶႃႈ ၼႆႉၶႃႈ ပီႈၼွင်ႉ ၾႆးႁၢင်ႈလီၼႃႇၶႃႈ ပီႈၼွင်ႉၼေႃႈ ၼႆႉၶႃႈ ၼႆႉၶႃႈ ပီႈၼွင်ႉ မႂ်ႇသုင်တင်းသဵင်ႈၶႃႈ မႂ်ႇသုင်တင်းသဵင်ႈၶႃႈ။ โอเค มาทาง มันไปไม่ได้ทางนู้น ลูกมา ၼႆႉၶႃႈ ပီႈၼွင်ႉ ၶႃႈ ၼႆႉၶႃႈ ႁၢင်ႈလီၼႃႇၶႃႈ ပီႈၼွင်ႉ ระวังล้มลูก ระวังล้มนะ ၼႆႉၶႃႈ ပီႈၼွင်ႉ။ ဢူဝ်ႈ ၼႆႉၶႃႈ ပီႈၼွင်ႉၼေႃႈ ႁၢင်ႈလီၼႃႇၶႃႈ ပီႈၼွင်ႉ။ လဵဝ် ပေႃးထၢႆႇႁုပ်ႈၵွၼ်ႇလုၵ်ႈ ၸႂ်ယဵၼ်ယဵၼ်လုၵ်ႈ။